ଜୁହାର ଦର୍ଶକ ବନ୍ଧୁ, ବରଗଡ଼ ଜିଲ୍ଲାର ଟିକିନିକି ଖବର ଦେଉଥିବାର ଓଡ଼ିଶା ନ୍ୟୁଜ୍ ଏକ୍ସପ୍ରେସରେ ସ୍ୱାଗତ କରୁଛେଁ ମୁଇଁ ରାଜ। ବର୍ତ୍ତମାନ ଜାନମା କାଣା ରହିଛେ ବରଗଡ଼ ଜିଲ୍ଲାର ବଡ଼ ଖବର। ଆସବାର ମେ ମାସର 1 ତାରିଖ ନୁ 5 ତାରିଖ ତକ୍, ତାର ମାନେ 5 ଦିନ ଧରି ନରସିଂହନାଥ ନୁ ହେବାର କେ ଯାଉଛେ ବୈଶାଖ ମେଲା। ବରଗଡ଼ ଜିଲ୍ଲା ପାଇକମାଲ ନେ ଥିବାର ଫେମସ ନରସିଂହନାଥ ପୀଠର ଭଗବାନ ମାର୍ଜାର କେଶରୀଙ୍କର ଜନ୍ମଦିନ ଜୋରସୋରରେ ପାଳନ କରାଯିବାର ଲାଗି ପ୍ରସ୍ତୁତି ମୂଲ ହେଇ ସାରଲାନ। ଆପଣମାନେ ଜାନିଥିବେ, ଇ ବୈଶାଖ ମେଲାନେ ଓଡ଼ିଶା ସାଙ୍ଗେ ଛତିଶଗଡ଼ର ବି ଲାଖ ଲାଖ ଭକ୍ତ ସାମିଲ ହେଇଥିସନ୍। ଓଡ଼ିଶା ଆଉ ଛତିଶଗଡ଼ର ଲାଖ ଲାଖ ଭକ୍ତ ଆସି ସୁରକ୍ଷିତ ଭାବେ ଦର୍ଶନ କରି ପାରବେ ବୋଲି ସବୁ ପ୍ରକାରର ବ୍ୟବସ୍ଥା କରାହେଇ ସାରଲାନ। ହେଥିର ଲାଗି ମନ୍ଦିର ପ୍ରଶାସନ ଆଗୁଆ କାମ ସବୁ ସାରି ସାରଲେନ। ଆସୁନ୍ ଦେଖମା ନରସିଂହନାଥ ମନ୍ଦିର ନେ ଚାଲିଥିବାର ପ୍ରସ୍ତୁତିର ଏକ୍ସକ୍ଲୁସିଭ ଭିଜୁଆଲ। ନୃସିଂହନାଥ ବାବା ହୋ, ନୃସିଂହନାଥ ବାବା। ହୋ, ନୃସିଂହନାଥ ବାବା ହୋ, ନୃସିଂହନାଥ ବାବା। ନୃସିଂହନାଥ ବାବା ହୋ, ନୃସିଂହନାଥ ବାବା। ହସି ହସି ବୈଶାଖ ଆଏଲା, ତମର ଜନମ ତିହାର ବେଲା। ହସି ହସି ବୈଶାଖ ଆଏଲା, ତମର ଜନମ ତିହାର ବେଲା। 27 ପରବ ତମର ମନ୍ଦିରେ, ମହାନ ପରବ ଆଏ ପରେ ବୈଶାଖର ମେଲା। ନୃସିଂହନାଥ ବାବା ହୋ, ନୃସିଂହନାଥ ବାବା, ନୃସିଂହନାଥ ବାବା ହୋ, ନୃସିଂହନାଥ ବାବା। ଭେଦଭାବ ସବୁ ଭୁଲି, କାଏଁ ଧରମ ଜାତି ପାତି, ଗୁଟେ ଠାନେ ମିଶି ହସି ହସି କରି ମନାମା ବୈଶାଖ ମେଲା। ଗୁଟେ ଆମେ ଆଶା କରମୁ ଆମର ଇ ରିପୋର୍ଟ ଆପଣମାନକୁ ଭଲ ଲାଗିଥିବା। ସବୁବେଲେ ଏନ୍ତା ନୂଆ ନୂଆ ଖବର, ଇନଫରମେସନ ଜାନବାର ଲାଗି ସବସ୍କ୍ରାଇବ କରି ନୋଟିଫିକେସନର ବେଲ ବଟନ ଦବେଇ ଦଉନ୍। ଜୁହାର।